ሳቢና ፒክቸርስ። እለ ትትገበአኪ እንቲ። ወአነ ዐደ ሰማዕኮ። ወእለ ሐይዋን እሊ ልብ አለቡ፣ ልቡ ኩሉ ረአሱ ሸብሕ ደብአዩ። በዲርመ ተአምሩ መስለኒ ልብዬ። ሐቆ ቤለ ሸክ ወዴከ ዲበ። ያ ሰላም፣ አነ እግለ ሐድ ዐልኮ ለህታታ። ወደቅና ጥቅነ ግድም ቤት ንእቲ። ስምዒኒ ዜና። እሊ ሰብ ምነ ቤት ሻፍየት እንዴ ፈግረ፣ ኬን ሸክፍ ሀላ፣ ሚ ሰብ ተሸር? ከንዶእቶም ድግድም ልሳስዐው ህለው፣ ለሐስለት እቶም በሪ። ረቢ ሰብ ደሐን ሊደዮም ነበል ሕልቢ። ዮም እጅትማዕና እትለ ሸፈት አቡየ ሐሪራይ ለጠለብኮ እቡ ሰበብ፣ እለ እሲት ለድብጥት ህሌት፣ ገሌ ገብአት ምን ገብእ ወምን ተሐምቅ፣ ፈጅር እግልነ እግል ትምለጥ ቱ። ጠብዐተይ፣ ጋሽ ሽምብላይ፣ ወላሂ እብለክ ህሌኮ። አወል እለ ረብዐት እለ፣ ረብዐት እግል እለ ለትመስል ጠውር ወብዕደት ጠውር። እለ ረብዐት እለ እግል እሎም ለተአረትዕ፣ እሎም ኢኮን ብዕድ ተአረትዕ። አዜ ሄኒ ለሻፍገት ከጥወት ሕናመ ለድያመ ይዐልነ። አዜ ሄኒ ገብአት። ወእሎም እሉ ትረአ ህሌክም፣ አዜ ከምሰል ህሮደ ልደርገጎ ህለ። ለህሮደ ሐርቴኒ ዲብ ረአስነ ንዋደቅ፣ ሐርብ ሕባር ግን ንርአዩት፣ በስ ምሽክለት አለቡ። ታታ፣ ታታ። ውላድ እንቱም ነኣይሽ እንቱም። ሐቴ ርእያም ኢንቱም። እደባና ምን እሎም ለልአከ እንዴ እስኔና፣ እት ረብዐት አስክ ደረጀት አብጀበት ለአብጠሕናሆም ብድሓም ቶም። እብ ሰብር ህዬ ለለአትሐደት ባጥሕ ወሻፍግ ለሀ ወለሀ እንዴ ኢትባጥሕ ምን ፍሕስ ቶፈት ገብእ። ደሐን ደሐን እለ ምሽክለት አለባ። እንቱም ምነ ህሌኩም ለትከፊነ አለቡ። ለሰበ ንዋይ ፋሻት እብ ትሕት ቃነት ህለ። አምን ሐቴ ለሕዲደቱ ደም ሐይት ግዴ ጅላጥ አንፈርህ ህሌነ። ወእንሰ ሸለግያይ ዱብያም ሀለው። ለሐብረት ምነ እንሰ ለሓሩዱ ህለው ልብሎ ሀለው። ለጅማዐት አነ በሰ ለተአምረየ ይሀለው። አወል እንሰ ለሸለግ አሰናይ ዳበዋ። እንሰ ህዬ ፋሽና ወሐበናታ። ላኪን እለ ሕርዶ ሐብረት ትቡላ ለሀሌኩም መላጥዐት ተ። ወእላ እግል ኢትግበእ ህዬ ሕነ እግል ንራቅቦም ብነ። ብላ ለሚን። ሙስጠፋ። ለግሩሽ እግል እሲት በርከ አትፋገርናሀ። ቃብላም እበ ህሌነ፣ ወለእሲቴኒ ሰደይትኩም ኢሐደት ኤጠር። ከእኩይ ገብእ ቴልኩም፣ አፎ ሰደይት አቤት። አሰልፍ እለ ሻፌት ገጥ ከልአተና። እማማ ወለቼ ሰደይትኩም ኢተሐዴኒ ቤለተና። ወእሊ እቡ ሳዕዱና ሌኩም፣ ሕና ኢነሐድዩኒ። እንቱም በስ እለ አከይ ውዳይ እሉ ትወዱ ሌኩም። እስይቱ ዳበጣ ወእስይቱ ቀትላ ትቡሉ ሌኩም፣ ሰምዑ ሌኮ ቤለተና። ወአደ በስ ምን እለ አፌቼ እንዴ ጊስኩም ትወርከው ቤለተና። በስ እለ ሕነ እግል ትፍገር እንሰትራ ወንሐባ ዐልነ። አስክ ህመዳይ ቤተ እንዴ ጊስካ ዳውያ ብህላም ወሕነ። እሊ ኩሉ እንወዴ ሕነ ክእነ እግል ንትበሀል። ላኪን ደሐን። ሚ ቱ ለሰበብ ለክእነ ለአተብላ ህለ አወል እግል ነአምር ብነ። ደሐን ቱ ደሐን። ምስል አብዐለ ሐሪራይ እንዴ ግስነ እግል ንድለየን ቱ። ወእለ ህግየ እለ ምን ክምሰል ቤለያ እግል ንሰአል ምናቱ። እንቱም በስ ምን ወራትኩም ወሴርኩም ኢተአትካርሞ። ለቀሪመ ሰአለያነ ምን ገብእ እትለ አካን እግል ንትሃጌ እቡ ቱ። ጃውር ሐቆመ ሀላ እበ ሕክመ ረብዐትነ ሐቀን እግል ነአፍግር ምኑ። በስ። ሕነ እብ ህታ ቴለተና ምን ሴርና ይንውዕል። እግል ንስደያቱ ወእግል ንሳዕዳቱ። ላኪን ሕታ ሐቆ ይሐዴ ትቤ ህዬ እናሰ እግል ንድመን እግላቱ። እለ ዐድ ኩሉ ዐድናቱ። ለሆይ ካምን ለሆይ ኢነጌ። እዴ እጅትማዕና ትምማም ህሌና ወደሐንኩም። ጭምብላይ፣ ለቡን ዐለ ብለ። ጤፎት እብ ስጋሃ ወመረቃ ዲብ ቤት እንዴ አብሰልኮ፣ እበ ማጤ ክም አለኮ እግል ንትሃጀክ። ማሻአላህ፣ ተባረከ። እተ ቤት እንዴ አብሰልኮ፣ እተ ቶበል እንዴ ራፋዕ እግልክም አጥበልኩ። ያ ንደረረ አንሰር። ሰላም። እግል ንትሃጀክ። በል ሐባክ። ያ ካህና፣ እብ ከበር ሰኒ ማጢካ እንዳና፣ ጢፎትማ ያተከረግና። ከመ እግል ትብል ዐዴከ፣ ንዋይቱ ወእንተ ከለስካሁ። ምን ኩለ ሔስስ እለ ቤትከ ተአፈ ምንእት። ያክለ ጢፎት ዐሌከ ለመራቃተ ወማ ያተከረግና። ይአመርከ ወይፍሀምከ። ሀ? መረቅ ምን ሔሳስ ክምሰል ልትፈደል ተአምር፣ እንተ ነብረ ኖስ ሚ ተአምር ዲበ? ነብረ ኢተአምር እንተ። ነብረ ቤለ፣ አነ እሲት ሐራስ አነ ወማድመ ህሌኮ፣ ከመረቅ ክም ትንቱን ከረግነ ያኸ። አዴከ እንተ ፈግር፣ ለሐራስ ለመረቅ ግምል አሰትዋቱ፣ ተአምሩ እንተ? መንቅር እግል ትትሐፈን እቡ ለሰትዋቱ። እግል ሐፋነት ምን ገብእ፣ አፎ ማይ ሕፉን እንደ ሐፈኑ ኢለህዩ። እንቱም ኩልኩም ጨቃንጣም ህሌኩም። አዴክ ለጪፎትኩም ለምኪንኩም ተ፣ አንቴኩም ተ። ወሲ ሐዲ አነ። ና፣ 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 ገስፍ። እንተ ልብ አለብከ። ቀረብ እንሰር። እንሰር ቀረብ። ልብ አለብከ እንተ። ትልህየ ኢተአምር ወሐቴ ኢተአምር። በስ ለአግላከ እትለ ቀንቀሼታትከ። እተ ለሄካልን። ሀ፣ እተ ለሀውካል። ሐራስ ወድሞ እግልሚ ሰትወ ወእግልሚ በልዑ ተአምር። ደም ፋግር ምኖም ሰበት ሀላ፣ ለመረቅ ወለስገ ለደም እግል ልብለስ እቶም እንዴ ቤለው ለበልዎም ቱ። እንታማ እግል ትተርድ ናበላካ ተሌነ ለረባተ ለእሚን እለ ጅልፈት እግል ትውዴ። ትልዋይዳም እግል ከለ በላ ፍጃከ ፍቅር ብስምላህ በል። ብስምላህ በል። ዐድ ገይሰ ሌከ። እብለ ወራትና ዐድ ሌት ግነ እግለ ገይስ ህሌኩ። ወራትና ዐድ። ገሴ፣ ተሐት ገሴ። ቤት እምክ እላ ተ፣ ምን እለ ቤት ሽብር ኢትፈግር፣ አነ ለቤለኪ ታቅ ኢወዴኪ። ይመ እንቲ እምበል ህዳይ ህግየ ብዕደት ብኪ፣ ዐምል ትግበእ ወላሊ ፈርድኪ ገብአ። ወእንቲ እምበል እሊ ህዳይ ብዕድ መንበረት ብኪ? ይመ አነ ገይስ ህሌኩ ከደ ሻፍገት ሌ። ኢትገይስ ህለክ፣ እንቲ ንዒ ገሰይ፣ ገሰይ ንዒ ተሀይስ እኪ፣ ንዒ። ጀውሀረ፣ አያ ገይስ ህለክ፣ ይሀይ ወለት ንዒ ተሀይስ እኪ። ይሀይ ወለት መለክ ሀላ እኪ። አውሊ፣ ትርፍዓኪ። እንተ አድማት ላካይለ ተርመ ካይደር አይከም። ገሰይ ለካን ህግየ አዳም ኢሳምዕ ክናት። ስምዒ እስኪ፣ እምኪ ትትላኬኪ ዐርድ አገይስ ዐልኪ። ሓሎ እግል ትቅተሉነ ተሐድር ሌኩም፣ እላ ለቀተሉነ እቅብልት እግልኩም ሌኩ፣ ኖስ እንተ ወምየ ተዓርፎ ምንዬ። እግልነ እግል ተአትካፍኡ ተተአክቡ ብግስት ሌኩም ምን ገብእ፣ እዴዬ እንዴ ኢተርዐደ ወዕንቼ እንዴ ኢትበኬ ካርጀከ አነ ቃዋ ለቀትለኪ። ከእሊ ህዳይ እግልኩም ቱ ወለ እግልዬ ሓሎ? ህዳይ እግልኪ ቱ። እግልዬ ምን ገብእ፣ እግልዬ እደሞ ምኑ፣ ዶል ለምራጀ ገብአ ሕትከ ትትላኬካ። እግልኪ ይአድም ምኑ፣ ሌላ እምቤለኪ ቀስበን ወድያ። አነ ፈጅር እግል አቅበለኩን ትንቱ እምኪ ጎማትክን እንደ ከለስክን ሀጣንሓን። ጋጥ ክልት ለሆነ ለጋጥ እሊ ያ ረቢ። ይማ፣ ምን ተሐዱ ምን የሌኩም እንቱም? ሕነ ሰኔትክን ሐድ ህሌነ ገጸም። ሕነ ልምቤለኪ ቱ ልትሀዴ ምን ገብእ ህሌኪ ጀውህረት ወለች? ወሀ ክነ ምክሐ ወዴኪ ንገጸም። እንቱም ለቤልኩኒ ተሐቆ ኢወዴኩም ኢትፈግሪ በህለትኪ? አይወ ኢትፈግሪ። ሕነ ለሐሬናሁ ክእሉ ትትሀደይ ምልክ ህሌነ። ከለ እንቱም ትብሉኒ ትሌኩም፣ እንቲ እግል ትንበሪ ምስሉ ቱ ወላ አነ ይማ? እንቱም ነብሩ ምስል ዐብ፣ ምን እግል ንንበር ምስል ሐቆ እንቲ ነበርክ ምስሉ? ይማ፣ አነ እሊ ነፈር እሊ ኢትሐጠዩ ወኢትሀደዩ። እላ ተ በስ እንቱም እግለ ተሐዱ ሌኩም። አዳነ እግል እጊሱ ወሐቆ አቀብል ጎማቼ እንደ በትክ። ይሀይ ወለት ንዒ ተሐት ገሴ እብለከ ሌኮ፣ ኢትገይስ እብለከ ሌኮ። አነ ገይስ ሌኮ፣ አደ ጎማቼ እንደ በትክመ። ይሀይ ወለት ንዒ ገሰይ፣ ገሰይ ንዒ እብለከ ሌኮ። ሰላም ዐለይኩም። ሻፌት እንዳ ሐተ ዶል ብለ መጽኢነ። ገሰይ። ሻፌት ነአለ ሐየት። አልሐምዱሊላህ፣ ሸር ያለባ። ጣተ ወሊ ሸበህ አላ። ላፓ ብዕድ ጣተ ደሐን ተ፣ አልሐምዱሊላህ። ገጊትኩም ለብዕድ አክትነ ሀላ እንዲኮ። እሶ ገጊት ለአከት። እንቱም ወለዐትኩም ትቡሉ ህሌኩም ቱ። እሶ ገጊት ለእሉ እንሰርፍ እንከም ትትሌና ትብሊነ ህሌ። እንቱም ወለመስለኩም ኩሉ ምንኩም ልትፈረር። ከፌክ፣ ከፌክ። ሰማዕናክ ግድማለ። እሊ ቀሪም እሊ ህጌብ እለ ብህልከ ህላ፣ እለ አካን እግል ትክረይ እግልናቱ። መን ቱ? እስሊናቱ። ቀመደት ይጤነ። ሳምዓማ ህሌነ። እለ ዕደት ለመጢ ሀገጊትኩም ደግም። ሰብ አማን ምን ገብኦ፣ ዑረትኩም ወሰተርኩም። ሕነ ዑረት ይእንሰትር። እሊ ቀሪም እሊ ህግየ ብህልከ ሀለ፣ እለ አካን ያምጠኪ ምን ገብእ፣ እሊ ዳጋ ምስል ግን ንንበር እቱ ኢኮን፣ በስ ግልት አሚረ። እም ሻፌት፣ እሊ ህግየ ፈጅር ክም ጠፈዕ ተንቀራር እትኪ ተቅበል። እዘ እለ ህግየ ህለ ብህለ ቀሪም ግት አምጣሁት። በስ ለቀሪምኪ ያምጠኪ ምን ገብእ፣ ሕነ ምን እለ አካን ይንቀንጥ በስ። ለቀሪም ይአመርነ እንዲኮን፣ ለህግየ ላተ ብህልት ህሌት። ለህግየ ሐቆ ብህልት ህሌት፣ ለቀሪም ህዬ እንትን ተአምረሁ። ጎፍ ገመል ወበዐሉ ምስል ኢገሙ ልብሎ። ሕነ ወእንትን ምስል ይህሌነ። እንተ እግሉ ትብል፣ ወቱ ማይ ምዕጥን ከልአከ ልትበህል። ለሰደይት ናይለ ውዳደ ረብዐት እብል ኢተአቤክናሀ? ምን እለ ዐድ እሊ ወኬን ታግ ትንበራቱ፣ ወምን ግል ልብጠር ምስልክንቱ። ላመ ዐድ ትቡሉ፣ ሰዳይቱ ወሰኔቱ ርእያመ ህሌነ። ብህግያተ ለትብለ ህሌኪ። ሕነ እትሊ ዳባርነ አስክ እለ ዮም እብ ህያቡ ለዳግም ክሉ ክሉ ሳምዓም ይህሌነ። አደ ቀነጥነ ምግን ንስማዕ ልትገሰት ተሌነ። ጽናሕ እንታ ጽናሕ። ለህሩረን አፍግራሁ። ማ ህሩር አርስ፣ አስክ ህሩር አርስ በርድ ብትጸበር ህሌከ። ቅረጥነት ከይም በለ፣ ምን ትጸበር ዲበ? አማንካት፣ እዴክ እብለ ክሉሳም ይህሌነ። እግል ንትወለብ እትክንቱ። ለቀሪምክን ደፈረክናሁ ጥና። ምስና ሐቴ ይህሌት እኮ። ንሕነ እምቤለኪ ተሐቆ ኢወዴኪ እግል ንቅተለኪ ልብሎ ለለ። አባይኪ ልብከ ጀውሀረት። ኢትትቀቴሎም፣ ሒለቶም አለብኪ። ሰኒ ቤሎ። ንዕማ፣ አነ ሻምዬ ኦሮቱ ኢልትበደል፣ ወቆልዬመ ኦሮቱ ኢልትቀየር፣ ወክርሲ ልብዬመ ለአልህም ልትገሰ ዲቡ አለቡ። ሐሬ ላኪን ህግየ ቀይወ ለልትገረረ ወአከይ ነብረ ስፍሩይ ልትደረረ ቤለ። አነ ለስፍሪት አነ አከይ ነብረ እግል እትደረር ነአማ። ጀውሀረት ሕቼ፣ እለ አማንኪቱ። አናመ ክሉ እለ እታጌኒ ለሀላ ፈርሀት እትኪቱ እንዴ ኢኮኒ፣ ምዶር ምራድ ናዮም እንዴ ብዬ። ነአማ፣ እለ እግልዬ ወድወ ሀለው ምን ሞት ተአኬ። ሚ ትብሊ ህሌኪ? ሞት ረቢ ለልዋልጣናተ። ህሌት ነአማ፣ እለ ናዬ ምን ሞት ወድወ ለዐል ልቡለ። እብ ሕያይ ከቀብር ሞት ለሃድማ ሐቅተ። እብ ሕበኤ ኢትተርፍኒ። አባይክ እብ ሕያዩ ትቀብር ልእቲ። እንቲ ሄኒ ጀውሀረት ሕቼ እብ በሰር እግል ትትሃገዮም ጀርቢ። ናይ ልብኪ ዲብ ልብኪ ዲእንተ። እማቼ፣ እለ ልየት አበከ ሌጥ እንተ አምረተ ይሌኪ። ክም ትረከበት ጀዲደት፣ በዲርዲ ዲብ ሻም አለሚን ቤለውኒ ወፈዐለውኒ ወረፍዐውኒ ወከረውኒ ትብሊ ዐልኪ። አተ ሐዳስ ሚ ትረከበት እነ? አነ ይአምረ ሚ ትረከበት ጀውሀረት። ሓልዬ ፈረጅ ሐቆ ኢትሀዴኪ፣ እግል ሕረደኪ ትልብለኒ እለ። ወእምዬ ሓልኪ እንደ ለሐርደኪ እምበ ኢትቀጥር ረአስኪ ቤጠት። ላኢላሀ ኢለላህ። እለ ሐድ ምን ሐድ ሙንክር። እንደ አወል መጽኤነ አባይክ ልብኪ። ውላድ ረብዐት ህለው ኢኮን፣ ውላድ ረብዐት ነስእ። ወምሽክለትኪ ያኒ ህቶም ለሐሉ። አዜ ትብከይ ኬን ቤ። ተአዝብኮ ለማች። خلاص، معلش. ዮ፣ السلام عليكم. عليكم السلام. መርሐባ። ካይት ወሪሃ። ቤት ደሐን በሎ። ደሐን፣ ደሐን። ሻፌዕ ደሐን ህሌኪ? ላ፣ ላ፣ ደሐን። አላህ፣ አላህ፣ አላህ። አነ በስ እለ ቀድየተ፣ አነ በስ እግሎም ማጣም አነ እግለ ቀድየቶም በስ እግል ነአሰንዮም እንዴ እንዴ። ሰኒ ወዴኩም። ሰላም ዐለይኩም፣ ሰኒ ጣብሐ። መርሐባ፣ መርሐባ። ካጥብሐኩም። መርሐባ ሸካን፣ ቀደም በል። አልሐምዱሊላህ፣ ነፍሲ በኪተትማ። አልሐምዱሊላህ። ኮሌኩም። ሰኔትኩም ርኤ። አልሐምዱሊላህ። ምን አለ ብሩዳ? ማሻአላህ፣ ማሻአላህ። አልሐምዱሊላህ፣ ሰኒ ህሌነ። አልሐምዱሊላህ። ብስ ኮሌ። መርሐባ የብለገስ። አብርከቦ። ማሻአላህ፣ ሰኒ ንትመ ህሌነ። ዓይለት በኪታ። ሰላም ዐለይኩም፣ እንቱማ። አሚን፣ ትሳክበ ዐልክም ገብእ። ጀውሀረት። ናትገሰይ እስኪ። ሰኒ ሓለ እሳት ክለምጢት ቡን ጉደ። ናትገሰይ። ጀውሀረት፣ ሕነ እግልክን ገም ህሌነ። ወለት አንሳይት ወቤታተ ወሕፍረታ ልብሎ። እሊ እናስ ለእግሉ ነትሀዴክ ህሌነ፣ እናስ ታጅር ወበዐል ማል ቱ። ከም ምራድክ እግል አንብረኪ ትለ እድንየ ለለበ ሐዴክ። ያበ ጀውሀረት ወለቼ፣ እሊ ፈረጅ ምራደ ተስእለኒ፣ ምራደ እወዴ ለቤለ ሐቢቢ። አዜ ዳፍጠኑኒ፣ ህግያኩም ሳምዐተ ህሌኮ እግል ሕሰብ ዲባ። ኒቱ እን አፋጥነኪ፣ ዳኢመን ዲብ ተሐስቦ ዲብ ፋጥነ ነብር እንቲ፣ ሚ ጋብአት እንቲ? ሓሎ፣ እምበል ሐሳብ ለትገብእ ሐረ መንገአት ኢትደብእ። አዜ ደህኒነት ሀቡኒ እግል ሕሰብ ዲብ። ህኒነት ኢቲበሊ ወመኒነት። ሕነ ክሉሳም ህሌነ ህዳይነ ወሕጣይነ እግል ኒዴ ቱ በስ። እንቱም ምን ከለስኩም፣ አነ ክልስት ይህሌኮን። ሕናቱ ለእንከልስ እክብ ለክ ህሌኮ። እንቲ በዐል ሚ እንቲ? ሞትኮ ሐያትኩ ዲብ እለ እዲነ ህሌት። አይወ። አዜ ረቢ ለትረሳኩም ሞት ወሐያት ዲብ እዴኩም ወዴኩም ሓሎ። ለከልቄኒ ረቢቱ ወለነሰአኒመ ረቢቱ፣ እንቱም ሐተ ለኩም ዲብ እለ ኢትእተውን ሓሎ። ይሄ ወለት፣ ሸይጣን ሸይጣንየ ዲብ ኢትአቲኒ፣ ደም ገለ ጃልጠኪቱ እብለክ ህሌኮ። ሓሎ፣ እንተ በይንከ ኢኮኒን ለወለድከኒ፣ እምበሌካመ ዐድ ብዬ። አዴኒ ክም ጠሊት ሽፍርካ እንደ ከርከርከኒ ምን ዐጀ እንደ ሐባእከ ተደቤኒ ምን ህሌከ፣ እለ ላተ ኢትስአይ አነ። አፉኪ ልትለገም። ሕነ እምበል እሊ ሸካን ዐድ ኢነአምርኪ ወዐበድ። ዐድኪ ዮመተ ስነት ሰብ ክምሰል በጽሐክ ወስነት ህዳይ ዐጀ ትብሊ። ዐድኪ ሄኒ እት ክል ሽፍር ይአትዮም እብለክ ህሌኩ። እምበል ዐድ ወለድኪኒ፣ ዐድ አቡዬ ወዐድ እምዬ ዲብ ኦሮ ሸካን ባጥረ በህለት ቱ። አዴ ካይን ይመ እግል ተአምርያ። ዐድ አቡዬ ይአግመለውኒ ምን ገብእ ወኢገመውኒ ለህዳይ አዴ ካይን ይገብእኒ። ድገሚኒ አዴ ካይን ስምዕቼ ይሌትኒ። ሰኒ በጽሐትክ ሸይጣን ወራቅባ። ንዕም ለከለከ፣ ንዕም፣ ገሰይ ምነ፣ ንዕም። ገሰይ ምነ ድሀረክ ገሰይ። ኮርተ። ዳራ፣ እለ ወትለ መካይደ ርኢት ህሌኪ? ምን እንዴ ደብናት ክን ትወደለት? ምን አምነት ህሌት? ማ አመርኩ ትብለኒ ህሌክ። አነ ሁተ ላሊ ግዲደ ኢንሰክብ። ዶል እት ንበአስ ወዶል እት ንትዓሬ እርድ ጠብሕትና ሀላ ሸካ። እተ ላቱ ልበ ምስለ ለአሚን ሀለ በስ። ፈን ምስል አልአሚን ሀላ። ሕነ ለማሉ በለስና እቱ እንዲ ኢኮን፣ ህተ ለልበ ባልሰት ምንዬ ህሌት ክሉ ረእሱ። ዳራ፣ እሊ ማል አነ ወእንቱ ምን ፈረጅ ባልዓም ህሌና፣ ኩሉ ማልነ ወዳርነ እንደ ጨራሕክነ ህዩ ልትፈዴ። አይወ፣ እለ ወለት ትርእያ ህሌኪ፣ ካመ ድርቅ እንደ ደግደገ ሸፈት፣ እንደ ደግደገት ክትትሀዳ ሀላውስ። አይወ። በስ እላ ተጎማትና። ኸላስ። እንተ ግድም ለዋጅብ በዐድ ወለ ሰኔት እትከ ተሐይሲኮ፣ አነ መረ ሻፍግ ሀሌኮ ኖሱ። ሰብ ገበይ ሓድግ ሀሌኮ፣ ወስ እግል እጊስ ቱ እንቱም ረቢ ልስዴክም እንሻላ። ሰኖ ዴከ ጣጣ ትታሌክ። መርሐባ ይባ እንሻላ። ረቢ ልስዴክም። ሻፈት ኮሌክ። አልሐምዱሊላህ፣ ሸር አለቤ። ሰናይ ደሐን ጠናኩም። አሰናይ ደሐን መጠካ። ሕነ ዲብ እለ ዐድ ምስል እነብር ሌን። ወከመ እሊ ቃዳይ ሱዱፍነ ኢለአምር። አደ ላኪን ለቀድየት እለ ኢሐለልናሀ ምን ኢገብእ ስሜትነ ተአከሌ። ሕነ አዜ እግል ንሽኬ ኢኮን ነሐዜ ለህሌነ። ለሐቂቀት ወለ አማን እግል ትትፈረግ እናቱ ነሐዜ ለህሌነ። ወእለ ሲት እለ አናሼ አነ ኖሼ ጆርኩ ዲቡ ትብል ህሌት። ወእግል ልትአሰር አለቡኒ ትብል ህሌት። ጆሮ ዐገብ እት ሕድ ኢልትማጠ። እንትም ትሳምሕዩ ለዐድ ኢሳምሕ። አደ እንትም እግል ትበል ተሐድሌክ ህግያክ እግል ንስመዕ። ህቲ ኢኮ ለጃውር፣ አናቱ ለጃውረት እቱ። ወለቅድያትና ሀቡናተ ኖስነ እግል ንሕለላ እግል ኢበሎም ቱ። እንከፎት ለጆር እንቱ ትቢሉ ለህሌክ። አነ ሐራኩ ክበ ደብጤን። ከአደም ትብል ህሌክ። ሐበት ይሐደ ምኑ፣ መሐቂ አፍግሮ ምኑ። ሐቅ ይሐደ ምኑ። ሐቅ ይትሐደ ምኑ። ሐቅ ይሐደ ምኑ። እናሼቱ ወደምዬ ወስጋዬ እግሉቱ። ኸላስ፣ ሐቅ ይሐደ ምኑ ትብል ምን ህሌኪ፣ እለ ህግያኪ ገለደ ፈረግነ ሐልፋት ወኖሰ ትሕከም። እንቱም ለቤልኩመ ክል ለክብትተ አነ። አደ ለናስ እንቱም ንረጥዕ ምኑ፣ ለዐድ ይትረጥዕ ምኑ። አደ ላኪን ሹም እድሪስ እንደ ጌስኪ፣ ከመ ግሌ ለቴልክያ፣ አነ ሐቴ ይሐደ ምኑ። ሐቅ ይሐደ ምኑ፣ አናቱ ለጆርኩ ሳምሑ የበልዩ። በስ፣ ሰኒ ሌከ እንተ። ለቀድየት ኩለ እት እዴ ሹም እድሪስ ንሕደገ በስ። ትፍህሙ ሌኩም? አደ ለናስኪ እበ ግልክ ለወደየ ምስል ሹም እድሪስ ካርዓም ዐልነ። ሹም እድሪስ ሹም ዐድ ቱ። አናመ ወድ ዐድ አነ። አነ ወሹም እድሪስ ለተአትራክበነ መስለሐት እለ ዐድ ተ። አደ ግድም ኖስነ ንፈተሐ ቆቤልኩም፣ ዲብ ሹም እድሪስ ንጠለቀ ኖሶም ልረአወ። ወአነ ጊስኮ። መዓ ሰላመ። በገስኮ። ብልስ ዴከ። መርሐባ። በርካይ፣ ምን እለ ምሽክለት ማ ዴከ አዜ ፈግረ ኢትስመዕ። አንስ አንስቱ። ወላ አፋ ምነን ይሐይስ። ትም በል ትም። እሊ እሙር በርካይ እግልዬ ድመ፣ እግልዬ ከስስ። በርካይ እንትም ቃትላም እንቱም፣ እንትም ዳብጣም እንቱም። ክም አልአሚን ዘብጠዩ ወቀትለዩ፣ ዲብ አልአሚን መሰስክዉ። ሰምዕ ሌከ? ወላመ ዐድ እብ ግሩሽ እግል ልርዴ እንዴ ቤ፣ እብ ግሩሽ ወብእዴ ለዐድ አርዴክዉ። ወላመ ሐ አቡሃ ናስር ለትብለ ሌከ፣ እተ ድካን ሐቆ መጤኒ፣ ቴራብ ሀብኩ ወለፍ ሀብኩ፣ አስከብኩ ለህይመ። አይ እሙር ሐቴከ እበ ገበይ ትገይሰ ቤ። ሐቴ ምሽክለት ህሌት አለቡ። አይወ፣ እሊ እግል ይሀድጎ ለሽው አነ። ኮቤ ለመስላከ ለሔላይ። ህዳይ ለለሐዴ በዲሩ ሽፍር ጠልቅ ወአፍያቱ። ውላድ ለግሩሽ አብዴቶም ውረግ ለበበርዋቱ። ሒለት ማል ለአለቡ ኢትሳማዕ ጎማቱ። ወሒለት ማል ለቡ ሐዋን እንቱኩም ፈዳብቱ። ወተውቤኮ ዲብ ረቢ ላመ ንሳል በላቱ። አዳም ክቡድ ሜዳኑ ወግሩሽ ቃዕለት ለሒለቱ ቤለ። እግል መን ትበላቲ? እግልዬ ትበላቲ? እግልከ ኢኮን ፈረጅ። እግል መን ቱ? እግልከ ኢኮን ብርኤከ፣ እግልከ እግል መን? ኢኮን። እግልከ ኢኮ። እግሩሽ ተሕስብ፣ እግል መን? እግሩሽ ተሕስብ ክም ርኤኮካ እበ እቤላ። እግሩሽ ለቡ ኩሉ ፈቲ ወግሩሽ ለአለቡ ወድ እሙ ለአቡ ይከበ ቤላ። ያ እንተ ይትበልስ? ያ ሃይማኖት ፈገር፣ ያ ሃይማኖት። ሰድ ናማኝቱ። ከማንካት ያ። ፈረጅ። እግሩሽ ለቡ ኩሉ ፈትዩ ወፈሩ። እንታ ኩሉ ፈቴኮ ፈረከ ይሉ። በላቱ። لا تهن نفسك، هين قرشك ቤሉ። ወግሩሽ ሰይፍ ቱ። ወሰይፍ እት እዴከ ሐቆ ሀላ፣ ለለሐዴከ ትከቴሕ ቡ። ኩሉ እት እዴነ ሀለ። ኖሼ እግል ወጅሁ። አለብክም እቱ በስ። ወለ መላይነ፣ እግሩሽ ምን ነግሩሽ ከትበድሕ ቡ። ወህቱ ሐተ ዮም ህንከ እንደ ልብል ረቢ ርኡየት ኢኮ። እሊ ጂቡ አርቀብ ዲቡ የእምሩ ለሚ። ማርቀብ። አረቅብ ዲቡ ለጅባቡ። አረቅብ። ወትኖሱ ማል ኦር ኢኮስ። አሃ፣ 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 አሃ። ምን ፋይግ ከደብር ማሉ። አለ ደብር። ማላት ግብሽ በዳም ስልክ። ፈገር። ማላት ግብሽ በዳም ስልክ። ማላት ዳም ለሀደመልኝ። አማኖት ነቢት ግለ በለክ። ሀል ጀብሀራ፣ በርካይ እግል ልምጸእ ቱ። ፈረጅ ሐቆ ጌሰዩ፣ ሚ ተ ለእክሸት ተአወዴ ህሌት? አዳህ አይባይት ሴድያይት ልብሎ። ሰላመቱ ልምጸእ እንሻአላህ። ምንምያም ወትማዩ በርካይ ፈግራ ሚ ቤለውኩም ሆቴል? አነ ዕፊቱ አነ ወሐቴ ሐደ ምኑ ቤለ። ሀ፣ ህቶም ሚ ቤለው? ህቶም እንቲመ ምን ተዐፍዮ ዐድ ኢለዐፍዩ ቤለው። ወደ አክረትን ቆሆት ቤለውክ። ረቢ ለፈርጀ በለ ውላድ፣ አበባ ምዒትሙ ለአውረድ ድሊት ህሌት አለቡ። ደሐን። ሻውል በርካይ ሕነ ኖስነ ህሌነ እግል። ሕነ እንሸጊ ህሌነ። በስ ሐቴ ኢትፍረንትን። እግልና ህደጋሁ። ወእንቲ ሻፌት። ደሐን ለህሌት ኖረ ሐቼ ግድ ተአስኢለኪታ። እግላ ርከቢ። ማሻአላህ ወተባረካላህ፣ ቤት ነወርክን ሀ ሕልባች። አለ ምን ኢደመስለ? ምን እለ ዐድና፣ እግል እለ ዐድ ቦዳይ ወሒስዳይ፣ ምን ተብዐቱ ልግበእ ወምን እንሰቱ፣ ሰላም ዐለይኩም ኢበል። ሕነ ወቶም ክልኦት ዐድ ዲብ ሕነ ህሌና። አማንኪ ኢትሓልቸ ድሀረ። ምስጢርነ እግል ልድለው አለቦም፣ እት ከብድነ እንደ አተው፣ ውሕደትነ እግል ልፈንጥሮ በክት እግል ነቦም አለብነ። አማንኪ። ሰላም ዐለይኩም። ሰላም ዐለይኩም። ያው ሰላም ዐለይኩም። ያው ሰላም ዐለይኩም። ሰላም ዐለይኩም እንደ ቴልካሁ ለኢበልስ፣ ረቢ ለአብዩ ወሼጣን ተልዩ። ሚ ገብአክን? ሚ ሐስለት እትክን? ሼጣን መልሀይክን ወመታሊትክን ሌጣቱ፣ እትና ኢትማሳሁ። ደህረ፣ እኪት እግል ኬድማያ፣ ውሳት እግል መሳውራያ ቤሎ። ዮም ለኢተፈርሐኪ ወፈንገሕ ለተትዕሰኪ፣ ኢትትሃገይ ገደል ሕድኪ። አወል እንትን ክልኢክን ፍንጌ ፍንጌ ወለቼ እሳት ቃርሓት ህሌክን። ቃኑን ሀላ ምን ገብእ፣ እብ ቃኑን ናይ ዋልዴን እግል እሽኬክን ቱ። አይወ። ዋልዳይ እግል ግሩሽ እንደ ቤላ፣ ውላዱ ዲብ ዐዳገ ለከረ እስክ አደ፣ ርእያም ይሕነ ወሳምዓም ይሕነ። አበ ርእያም ይሕነ ወሳምዓም ይሕነ። እንትን ከወጅር፣ እትለ ዐድ እግል ፍተን ወፈናጣር ብጉሳት ህሌክን። ወአዴመ እግሉ ማጣት ህሌክን፣ ሐቲ ሽቅል ይህለ እክን። ትለ ጎነን ሐዴክን ይሕነ፣ ለአሰጌትክን ለጸብሐክን፣ ዐድክን ሕዳየት ትለ ጎነ ገኝ ንርኤክን ሕነ። ይሄ እንቲ፣ ስጋ ወቃሻሹ፣ ሕነ በዲር ኢነአምሩ ወአደይ ነትአስሩ። ሰሚዕነ ህሌኪ እንቲ ሄኒ። ድድ አዋልድ ረብዐት ምን ከደምኪ እትለ ዐድ ሑድ አለብኪ ምስል ሑኪ። ሰሚዕነ ህሌኪ ሑኪ እግል ጋሪቱ ወእንቲ እግል ሸንሀትኪ። እት አክር ሄኒ ከም ተዐወትኪ እግል ንርኤኪ፣ ተአፉኪ እዴኪ ጥበጢ። አማናት፣ ሕነ ዐሸም አሰጊትክን አለምነ ወነበሬትክን። ጊሰ፣ ጊሰ፣ ሳምዓምክን ህሌነ ጊሰ። ቅነጥግነ ሮሻ። ቅነጥግነ ትተርፍክን፣ አግጣትክን ኖስ ምራዳ አለብነ ትተርፍክን። ጊሰ፣ ጊሰ፣ ጊሰ። በስ። ሰኒ ወዴነ።